າຕໍ່ກັນອີກວັນທີສອງພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆຈ້າ. ມາຢູ່ນຳພໍ່ຕາເລີນຄືເກົ່າພີ່ນ້ອງເນາະ ກັບຂະບວນການຢອດຂ້າວຈ້າ. ຢອດໄປຢອດມາ ເພາະວ່າມີສາຍອອກບໍ່ອອກ ເພິ່ນວ່າ. ຄັ້ງແລກພີ່ນ້ອງ ຢອດໄປຢອດມາ ເພາະວ່າມີສາຍໜຶ່ງເຂົ້າບໍ່ອອກ ພໍ່ຍາຍ. ເຮົາວ່າມັນຊິບໍ່ເວີກນຳໂຕະເຂົ້າບໍ່ອອກນີ້ແຫຼະ ເຂົ້າບໍ່ລົງສາຍນີ້ແຫຼະ ເຂົ້າບໍ່ຢອດໃຫ້ ເຄື່ອງມັນບໍ່ຢອດໃຫ້ ມັນຕັນພີ່ນ້ອງ. ເບິ່ງແດ່ພຸ້ນ ທາງພຸ້ນເຂົາພາສາຊ້າງກັບດຳນາແລ້ວເດ້ ເຫັນບໍ່? ໄຖນາດຳນາແຫຼະທາງນັ້ນ. ເຈົ້າຕົກກະນຳຫຼັງ ແຕ່ໄດ້ດຳນາກ່ອນພີ່ນ້ອງ ເພາະວ່າເຂົາເຈົ້າມີນ້ຳ. ນາເຮົາຍັງຄວັນກຸ້ມໆ. ຜູ້ນາໃກ້ກໍໂຊກດີໄປເນາະ ຜູ້ນາໄກກໍລໍຝົນ. ຄັນບໍ່ຢາກລໍຝົນກໍນີ້ເດ້ ສູດພໍ່ເຖົ້າເລີນພີ່ນ້ອງ ປ່ຽນແຜນ ຫວ່ານຢອດເອົາ. ຢອດແລ້ວ ເພາະວ່າຝົນຕົກ ນ້ຳເຕັມໄຮ່ເຕັມຄັນນີ້ແລ້ວໂລດ ເຂົ້າບໍ່ອອກ. ເປັ່ງກໍເປັ່ງບໍ່ອອກເບາະ. ປີນີ້ຄືຊິແລ້ງແບບນີ້ແຫຼະພີ່ນ້ອງ ບໍ່ ຫຼາຍຄົນວ່າຢ້ານບໍ່ທັນພີ່ນ້ອງ ມາປ່ຽນແຜນຕອນນີ້ ມັນກໍໜ້າຊິທັນຢູ່ພີ່ນ້ອງ ເພາະວ່າມັນຄືຊິບໍ່ຕົກແລ້ວແຫຼະ ຝົນນະ ຕົກກໍຕົກແບບເຫິງໆເນາະ. ເດືອນມື້ກີ້ນີ້ກໍຕົກແຕ່ສອງເທື່ອໜຶ່ງ ເດືອນມື້ກີ້ສອງເທື່ອ. ເຮົາບໍ່ເຄີຍຢອດ ລອງຂັບເບິ່ງມື້ວານ ລອງຢອດເຂົ້າເບິ່ງມື້ວານນີ້ ກະໄດ້ຢູ່ ຫາກຍັງບໍ່ທັນຊິນປານໃດ. ບອຍລອງຢອດເຂົ້າມື້ວານ ບອຍຢອດໄປຈັກໄຮ່ ໜຶ່ງ ສອງ ສາມໄຮ່ ສີ່ໄຮ່ພີ່ນ້ອງ ຢອດມື້ວານ ລອງຂັບເບິ່ງ ກະໂອເຄຢູ່ເດ້ ກະບໍ່ຍາກບໍ່ງ່າຍ ທຳມະດາ ໄຄກວ່າດຳນາຢູ່. ຫາກຍັງບໍ່ຢາກຊຽນປານໃດ. ລະວັງແຕ່ຫຼົງຮອຍນີ້ແຫຼະພີ່ນ້ອງ ຈຳຮອຍເອົາ. ອັນນີ້ບໍ່ຄົນລ້ຽງງົວ ສາວແພງເປັນຜູ້ໄປລ້ຽງງົວພີ່ນ້ອງ ພໍ່ກັບແມ່ນະເຮັດນາ ລູກລ້ຽງງົວໃຫ້ ຍາກຍາມນີ້ ຍາມນີ້ມາແລ້ວໄດ້ລ້ຽງງົວ ງົວເພິ່ນຫ້າໂຕ. ຮ່ໜຶ່ງນີ້ ດຽວຊິຈັບເວລາໃຫ້ເບິ່ງວ່າໄຮ່ໜຶ່ງນີ້ໃຊ້ເວລາຈັກນາທີພີ່ນ້ອງ. ຖ້າຊອມເບິ່ງ. ແຕ່ເລື່ອງເຂົ້ານີ້ບໍ່ເປືອງເນາະ ຢອດເຂົ້າ ບໍ່ຄືຫວ່ານເດ້. ເຮັດນາຫວ່ານເປືອງເຂົ້າປູກຂະໜາດ ແຕ່ນາຢອດນີ້ພໍໄຮ່ໜຶ່ງໄດ້ຫຼາຍເຕີບເນາະ. ບໍ່ແມ່ນ ສອບໜຶ່ງນີ້ໄດ້ມາຮອດພີ້ເລີຍພີ່ນ້ອງ. ເມື່ອວານນີ້ເຮັດກັນມາຮອດນີ້ ໄຮ່ນີ້ ໄປຮອດພຸ້ນ ໂງ່ມາພີ້ເນາະ ສອບໜຶ່ງພີ່ນ້ອງ ແລ້ວກໍໂງ່ມາທາງຫຼັງ ບໍ່ເປືອງປານໃດ. ແຕ່ນາຫວ່ານນີ້ເປືອງເຂົ້າຂະໜາດເດ້ ເບິດຫຼາຍສອບເຕີບເດ້ ຄັນເຮົາຫວ່ານ. ຄັນແມ່ນດຳກັນ ຄັນແມ່ນເຮັດນາດຳນີ້ ດຳກັນເອງນີ້ກໍຫຼາຍມື້ເຕີບເດີພີ່ນ້ອງ ຄັນດຳສອງຄົນ. ອັນນີ້ຢອດເອົາຫາກໍສອງມື້ເນາະ ຫາກໍເຮັດສອງມື້ສາມມື້ຊິແລ້ວແຫຼະ ໄວ. ເບິ່ງບັດເຂົ້າອອກພີ່ນ້ອງ ຊິງາມບໍ່? ເປັນແຖວເປັນຄອງແນວນີ້. ດຳນາ ໄຖນາຍາມນີ້ແດດ ແດດໂພດໂພພີ່ນ້ອງ ມື້ນີ້ສອງມື້ນະ ແດດແບບ ເປັນຄອງແບບນີ້ ຝົນຕົກມາມັນກໍພຽງກັນເນາະພີ່ນ້ອງ. ລາວ ນາລາວກໍເຫຼືອແຕ່ໄຮ່ນີ້ ຍັງບໍ່ທັນໄດ້ອັນນັ້ນພີ່ນ້ອງ ກັບໄຮ່ນີ້ ຂຶ້ນໄປນີ້ຮອດຮົ້ວລາວກໍພໍແລ້ວພີ່ນ້ອງ ຮອດແຕ່ໃນຮົ້ວນີ້ ສ່ວນໃນຮົ້ວນັ້ນລາວກໍຊິດຳເອົາລະວະ. ປ່ຽນພັນເຂົ້າແລ້ວວະ. ເອົາຊິໃສ່ເຂົ້າຫຍັງບາດນີ້? ເປັນເຂົ້າຂາວບໍ່? ອັນນີ້ ໃສ່ເຂົ້າຂາວ ແລ້ວຍັງລົງ ໃສ່ເຂົ້າແດງບາດນີ້. ບໍ່ຮູ້ວ່າແບບຫວ່ານກັບແບບຢອດອັນໃດໄວກວ່າກັນ. ບໍ່ ແບບຄ້າຍໆກັນຢູ່ ແບບໃຊ້ເວລາຕ່າງກັນບໍ່ຫຼາຍເດ້. ເບິ່ງເຮົາຢອດນີ້ກໍໃຊ້ເວລາປະມານໄຮ່ໜຶ່ງປະມານ 5 ນາທີ 6 ນາທີປະມານນີ້ເນາະ. ສ່ວນຫວ່ານເຮົາກໍຫວ່ານສະໄປໂລດເດ້ ໃຊ້ເວລາພໍໆປານກັນນະ ຫວ່ານກະເນາະ. ແຕ່ວ່າແລ້ວແຕ່ຜູ້ຊິເລືອກໃຊ້ເດ້ ລອງສັງເກດເບິ່ງນະ ໃຊ້ເວລາເມື່ອຍກັນຄົນລະແບບ. ອັນນີ້ກໍເມື່ອຍນຳຂັບລົດໄຖ ໂຕຫວ່ານນະກໍເມື່ອຍຫາມຖັງເຂົ້າຫວ່ານ ເມື່ອຍຄົນລະແບບພີ່ນ້ອງ. ແຕ່ວ່າຄວາມໄວກະຄວາມງ່າຍກະສູສີກັນເນາະ. ສາເຫັນເຂົາເຮັດມາກັບຕົວຢອດ ເຄື່ອງຢອດນີ້ກະຫາກະເຫັນ ກະຕ້ອງໄປລຸ້ນເບິ່ງວ່າມັນຂຶ້ນມັນງາມມັນຊິເປັນແນວໃດເນາະພີ່ນ້ອງ. ດຽວມາເລືອກປະຍຸກໃສ່ເບິ່ງ. ຜູ້ໃດເຄີຍເຮັດແນະນຳແດ່ພີ່ນ້ອງ ວ່ານາຢອດກັບນາຫວ່ານອັນໃດຄັກກວ່າກັນ ໃນມືອາຊີບເນາະ. ຜູ້ໃດເຄີຍເຮັດມາທັງສອງແບບ. ສ່ວນໂຕບໍ່ເຄີຍເຮັດຈັກແບບເລີຍ ນັບຕັ້ງແຕ່ຢອດກັບຫວ່ານບໍ່ເຄີຍເຮັດເນາະ. ເລີຍບໍ່ຮູ້ວ່າແບບໃດດີກວ່າ. ແຍກເຂົ້າອອກ ປ່ຽນພັນເຂົ້າບາດນີ້ພີ່ນ້ອງ. ເຮົາຊິໃສ່ເຂົ້າແດງ ເຂົ້າເຕ້ຍແດງ. ອັນນີ້ເຂົ້າຂາວ ເຂົ້າຂາວມັນຊິຫອມກວ່າ ຫອມກວ່າ ອ່ອນກວ່າເຂົ້າແດງຢູ່ ແຕ່ວ່າເຂົ້າແດງມັນຊິໄດ້ເຂົ້າກວ່າ ແຕ່ວ່ານ້ຳໜັກນີ້ບໍ່ສູ້ເຂົ້າຂາວ. ແດດ. ດຽວຫາຢອດເຂົ້າກ່ອນພີ່ນ້ອງບາດນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈແດ່ເດີເນາະ. ໄປແລ້ວ ສະບາຍດີ. ເຫຼືອອີກບໍ່ຫຼາຍ ໄປແລ້ວ.